କଲି ଯୁଗରେ ସୁନ୍ଦରୀ ନାରୀ କିଏ? ହଁ। ସୁନ୍ଦରୀ ନାରୀ କେତେ ଅଛନ୍? କଟ୍ରିନା, କରୀନା, ହଁ। ଦିବ୍ୟ ଭାରତୀ, ରାନୀ ମୁଖର, ରାନୀ ମୁଖର୍ଜୀ, ଆଗ ପୂର୍ବର ହିରୋଇନ ମାନେ। କାଜଲ। ଏ ମା, ହେ କଥା ମୁଇଁ କହେ। ରେଖା। ଯେ ଯଦି ଆମର ଇ କଲି ଯୁଗେ ଗୋ, ଭଲ୍ ଡ୍ରେସ ଫ୍ରେସ ଟିକେ ଅଛନ୍ ତ କାଣା ଜାନୁଛେ, ଜିନ୍ସ ଫିନ୍ସ ଟିକେ ଲଗେଇଥିବା, ଭଲ୍ କରି ବାଲ୍ ବୁଲା ଟିକେ ମୁକୁଲା କରି ଛାଡ଼ିଥିବା, ଗୋଲାପ ଫୁଲ ଗୋଟେ ଖୁଜିଥିବା, ଆର୍ ଲିପଷ୍ଟିକ ଟିକେ ମାରିଥିବା ବେଲେ ସେଟା ସୁନ୍ଦର। ନାଇଁ, କଲି ଯୁଗରେ ପ୍ରକୃତି ସୁନ୍ଦରୀ ନାରୀ କିଏ ଜାଣିଛ? କିଏ ଗୋ? ସୁନ୍ଦର ଦିଶୁଥିଲେ ସୁନ୍ଦରୀ ନାରୀ ନୁହେଁ। ହଁ, ହଁ। ଆର୍ କିହେ ବସୁଆ ପୋଷିଲେ, ହଁ, ହଁ। ହରି ନାମ ନ ଜପିଲେ, କୃଷ୍ଣ ନାମ ନ ଜପିଲେ, କିହେ ବସୁଆ ପୋଷିଲେ। ହଏ, ହଏ। ଆର୍ ଘରକୁ ସୁନ୍ଦର ଦିଶେ ଘରୁଣୀ ଥିଲେ, ଘରୁଣୀ ଥିଲେ, ହଁ, ହଁ। ଘରୁଣୀ ଥିଲେ କିହେ ସ୍ୱାମୀ ସେବା ନ କରିଲେ, କିହେ ବସୁଆ ପୋଷିଲେ। ହରି ନାମ ନ ଜପିଲେ, କୃଷ୍ଣ ନାମ ନ ଜପିଲେ, କିହେ ବସୁଆ ପୋଷିଲେ। ଘରକୁ ସୁନ୍ଦର ଦିଶେ ଘରୁଣୀ ଥିଲେ। ହଁ, ହଁ। ଘରୁଣୀ ଥିଲେ କି ହେବ ସ୍ୱାମୀ ସେବା ନ କରିଲେ। ଯେତେ ସୁନ୍ଦର ବହ ହେଇଥାଉ, ହଏ, ହଏ। ଯେତେ ସୁନ୍ଦରୀ ଦିଶୁଥାଉ, ଯେତେ ଟଙ୍କାର ଶାଢ଼ୀ ପିନ୍ଧିଥାଉ, ଯେତେ ଟଙ୍କାର ସୁନା ଗହଣା ପିନ୍ଧିଥାଉ, ହଁ, ହଁ। ଯଦି ନିଜର ଶଶୁରକେ ସେଇ ଝିଅ ଯଦି ବାପା ବୋଲି କରି ନି ମାନୁଥିବା, ନିଜର ଶାଶକେ ସେ ଯଦି ମା ବୋଲି ନି ମାନୁଥିବା, ନିଜର ନନ୍ଦନକେ ସିଏ ଯଦି ଭଉଣୀ ବୋଲି କରି ନି ମାନୁଥିବା, ନିଜର ଦିଅରକେ ସେ ଯଦି ଭାଇ ବୋଲି କରି ନି ମାନୁଥିବା, ସେ ଯେତେ ସୁନ୍ଦରୀ ହେଇଥିଲେ ବି ସେ ସୁନ୍ଦରୀ ନାରୀ ନୁହେଁ ସେ। ନୁହେଁ ସେ। ଯଦି ଯେନ୍ ଟୋକେଲ କାଲି ହେଇଥାଉ କି ଅସୁନ୍ଦରୀ ବି ଦିଶୁଥାଉ, ନିଜର ଶାଶ ଶଶୁରକେ ଯଦି ମା ପରି କରି ସେ ଯଦି ମାନି ପାରବା, ହଁ, ହଁ। ବୋଲେ ପ୍ରକୃତେ କଲି ଯୁଗରେ ସେ ଏକା ସୁନ୍ଦରୀ ସ୍ତ୍ରୀ। ନାରୀ ଗୋ। ଯାର ଗୁଣ ଥାଏ, ହଁ। ତାକୁ ସୁନ୍ଦରୀ ସ୍ତ୍ରୀ ବୋଲିକରି ତୁଳନା କରାଯାଇଛି। କୁହାଯାଏ। ବୁଝିପାରୁଛ? ହଁ, ହଁ। ତାପରେ ଆମର କର୍ତ୍ତା ମହାଶୟ ଘରେ ଲାଲ ସାହିର କଥା। ଲାଲ ସାହିରଟା ପରେ ଯୋଗ। ଅନ୍ଧାର ରାତିରେ, ହଁ। ଅଚିହ୍ନା କୁନୁଆ। ଅଚିହ୍ନା କୁନୁଆ। ଅଯୋଗେ ମିଲିଲା ଆସି। ହଁ, ହଁ। ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ, ହଁ, ହଁ। ଅନ୍ଧାରେ ଦେଲେ ପରସି। ଆମର କର୍ତ୍ତା ଦେଇଛନ୍ ଏଟା। ହଏ। ଅନ୍ଧାର ରାତିରେ ଅଚିହ୍ନା କନୁଆ ଅଯୋଗେ ମିଳିଲା ଆସି। ଆସି। ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ ଅନ୍ଧାରେ ଦେଲେ ପରସି। ସେମାନେ କେବେ ଭାତ ଶାଗ ନେଇ ରାନ୍ଧି, ହଁ, ହଁ। ମାତ୍ର ସେ ଭାତ ଶାଗ ରାନ୍ଧି କରି ତାଙ୍କୁ ଦେଇଛନ୍। ଦେଇଛନ୍। ସେ ଯେ କନୁଆ ଆସେ ତାକେ କେବେ ଚିହ୍ନି ବି ନେଇ। ହଁ, ହଁ, ହଁ। ଅଯୋଗରେ ସେ କନୁଆ ଆସିଛେ, ଆସିଛେ। ଆଉ ଇମାନେ ଭାତ ଶାଗ ରାନ୍ଧି କରି ଦେଇଛନ୍, ସେ ଖାଇ କରି ଯାଇଛନ୍। ହଁ, ହଁ, ହଁ। କିଏ ସେ କନୁଆ କିଏ? ହଁ। ଆଉ ସେ ଯେନ୍ ରାନ୍ଧି ବାଢ଼ି କରିଦେଲେ ସେ କିଏ? ହଁ, ହଁ, ହଁ। ସେ କଥା ବୁଝେଇ କରି। ହଇ ଗୋ। ଶୁଣ ଶୁଣ ରେ ମୋର ଗେଲେଇ ନନନ୍ଦେ, ଯାହା କହୁଅଛି ଶୁଣ। ଶୁଣ ଶୁଣ ରେ ମୋର ଗେଲେଇ ନନନ୍ଦେ, ଯାହା କହୁଅଛି ଶୁଣ। ଏ ସଭା ମଧ୍ୟରେ ବୁଝାଇ କହୁଛି, ଏ ସଭା ମଧ୍ୟରେ ବୁଝାଇ କହୁଛି ନଣନ୍ଦେ, ଶୁଣୁଥିବେ ସଭାଜନ। ଏକ ଦିନେ କର୍ଣ୍ଣ ରାଜା ଦେଖ ଗର୍ବ କରିଥିଲେ ସେହି ଜାଣ। ଏକ ଦିନେ ରାଜା କର୍ଣ୍ଣ ଗର୍ବ କରିଥିଲେ ଶୁଣ ଦେଇ ମନ। ସେ ଗର୍ବ ଗଞ୍ଜନ ସହି ନ ପାରିଣ, ସେ ଗର୍ବ ଗଞ୍ଜନ ସହି ନ ପାରିଣ ନଣନ୍ଦେ, ପ୍ରଭୁ ଦେଖ ନାରାୟଣ। ଭଗବାନ ସବୁ ସହି ପାରସନ୍। ହଁ। ନିଜର ମା ହେଇଥିଲେ ବି ଯିଏ ଗର୍ବ କଲେ ଗର୍ବକେ ସହି ନାଇଁ ପାରେ। ହଏ ଗୋ। ତ ଗର୍ବ ଗଞ୍ଜନ ନରହରି, ହଁ। ଗର୍ବ ନ ସହନ୍ତି କାହାରି। ଦିନେ ମହାଦାନୀ କର୍ଣ୍ଣ, ହଁ। ସମସ୍ତଙ୍କୁ ଦାନ ଦଉଥିଲେ। ହଁ, ହଁ, ହଁ। ଆଉ ସେମାନେ ମନରେ ଗର୍ବ କଲେ, ହଁ, ହଁ। ଯେ ମୋ ଠାରୁ ଆଉ କିଏ ଦାନ ଦେଇ ନାଇଁ ପାରେ, ମୋ ଠାରୁ ଅଧିକ ଦାନ। ହଁ, ହଁ। ଯେତେବେଳେ ଦାନ କରି କରି ଗର୍ବ କଲେ ମହାଦାନୀ କର୍ଣ୍ଣ, ହଁ, ହଁ। ପ୍ରଭୁ ନାରାୟଣ ରାତ୍ର କାଳରେ ଶୋଇଛନ୍ ଆରୁ ଚିନ୍ତା କଲେ। କ୍ୟା ବୋଲି? କର୍ଣ୍ଣ ଦାନ କରି କରି ଏତେ ଗର୍ବ ହେଇଗଲାନ, ତାର ଗର୍ବକେ ଚୁନା କରବା ପାଇଁ ନିଶ୍ଚିନ୍ତ ଭାବରେ ମତେ ପରୀକ୍ଷା କରବା ପାଇଁ ପଡ଼ବା ବୋଲିକରି ଭଗବାନ ଶ୍ରୀକୃଷ୍ଣ ଦିନେ ଚିନ୍ତା କଲେ। ହଁ, ହଁ, ହଁ। ଆଗୋ ସେହି ସମୟରେ ପ୍ରଭୁ ନାରାୟଣ ଛଦ୍ମବେଶକୁ ସେ ନେଇ। ସେହି ସମୟରେ ପ୍ରଭୁ ନାରାୟଣ ଛଦ୍ମବେଶକୁ ସେ ନେଇ। ମହାଦାନୀ କର୍ଣ୍ଣପୁରକୁ ଆସିଲେ, ମହାଦାନୀ କର୍ଣ୍ଣପୁରକୁ ଆସିଲେ ନଣନ୍ଦେ, ଶୁଣୁଥାଅ ମନ ଦେଇ, ନଣନ୍ଦେ, ଶୁଣୁଥାଅ ମନ ଦେଇ। ତ ଭଗବାନ ମହାଦାନୀ କର୍ଣ୍ଣର ଗର୍ବ ଚୁନା କରିବା ପାଇଁ, ହଁ। ଛଦ୍ମ ବେଶ ବେଲେ ବ୍ରାହ୍ମଣ ବେଶ ଧାରଣ କଲେ। ହଁ, ହଁ, ହଁ। ଆଉ କର୍ଣ୍ଣ ଘରକେ ପହଞ୍ଚିଛନ୍। ହଁ, ହଁ। ତ କର୍ଣ୍ଣ ରାଜା ବ୍ରାହ୍ମଣଙ୍କୁ ଦେଖିକରି ଅତି ଖୁସି ହେଇଗଲା। ହଁ। ଅତିଥି ଦେବ ଭବ। ହଁ, ହଁ, ହଁ। ଘରକେ ଯେନ୍ତା ଅତିଥି ଆସିଲେ ବି ସେଟା ଭଗବାନ ସଙ୍ଗେ ସମାନ। ସମାନ ଗୋ। ତ ବ୍ରାହ୍ମଣଙ୍କୁ ଗୋଟେ ଜାଗାରେ ବସାଲେ। ହଁ, ହଁ। ଆଉ ପ୍ରଭୁ ତମକୁ କାଣା ଦରକାର ବୋଇଲେ? ହଁ। ତ ପ୍ରଭୁ କହିଲେ, ତୁମର କଥା ମୁଇଁ ବହୁତ ଶୁନିଛେଁ। ହଁ ଗୋ। ତୁମେ ପରେ ଯେ ଯାହା ମାଗସି ତାହା ଦାନ କରସ। ହଁ, ହଁ। ମତେ ବି ଗୋଟେ ଜିନିଷଟେ ଦରକାର ଅଛି। ହଁ ଗୋ। କିନ୍ତୁ ମୁଇଁ ତୁମେ ସତ୍ୟ କଲେ ଯାଇକରି ମାଗବି ବୋଇଲେ। ହଁ। ତ ଠିକ ଅଛେ ପ୍ରଭୁ, ଯେହେତୁ ବ୍ରାହ୍ମଣ ଗୋସାଇଁ ମୋର ଘରକେ ଆସିଛନ୍, ସମସ୍ତଙ୍କୁ ତ ମୁଇଁ ଦାନ କରିଛେଁ, ବ୍ରାହ୍ମଣକୁ ଦେଇ ନାଇଁ ପାରେ। ହଁ, ହଁ। ଠିକ ଅଛେ, ମୁଇଁ ଶଙ୍ଖରେ ପାଣି ଛୁଇଁ କରି ସତ୍ୟ କରୁଛେଁ। ସତ୍ୟ କରୁଛେଁ। ଯେତେବେଲେ ମହାଦାନୀ କର୍ଣ୍ଣ ସତ୍ୟ କଲେ, ହଁ, ହଁ। ପ୍ରଭୁ କାଣା ମାଗିଥିଲେ ଜାଣିଛ? କାଣା ମାଗିଥିଲେ? ଆଗୋ ତୁମ ଅରସରୁ ସେ ବିଷି କେଶନ ହୋଇଛି ସେହୁ ଜନମ। ତୁମ ଅରସରୁ ସେ ବିଷି କେଶନ ହୋଇଛି ଦେଖ ଜନମ। ତାର ମାଂସ ମୁଁ ଦିଅ ମତେ ଦାନ, ତାର ମାଂସ ମତେ ଦିଅ ମତେ ଦାନ, ସୁଜନେ ଶୁଣ ଦେଇ କରି ମନ। ତ ଯେତେବେଲେ ମହାଦାନୀ କର୍ଣ୍ଣ ସତ୍ୟ କଲେ, ହଁ। ପ୍ରଭୁ କେନ୍ତା କଲେ? ତୁମର ଅରସରୁ ପଦ୍ମାବତୀ ରାନୀ ଗର୍ଭରୁ ଯେନ୍ ଶିଶୁ ଜନ୍ମ ହେଇଛେ, ହଁ, ହଁ। ବିଷିକେଶନ, ହଇ ଗୋ। ତାକେ କାଟି କରି ରାନ୍ଧି କରି ମତେ ଦିଅ, ହଁ। ମୁଇଁ ଖାଏମି। ହଇ। ଯେତେବେଲେ ସତ୍ୟ କରିଛନ୍ ମହାରାଜା ଏବଂ ମହାରାଣୀ, ଯଦି ଭଗବାନଙ୍କ କଥା ଯଦି ନାଇଁ ରଖବେ, ବ୍ରାହ୍ମଣର କଥା ବେଲେ ସତ୍ୟ ଭଗ୍ନ ହେଇଯିବେ। ହଇ ଗୋ। ମୁଇଁ ତ ଦାନ କରବି ବୋଲିକରି ସତ୍ୟ, ପଦ୍ମ ପାଣି, ଶଙ୍ଖ ପାଣି ଛୁଇଁ କରି ସତ୍ୟ କରିଛନ୍। ହଁ, ହଁ। ତ ଗୁଟେ କଥା ମନେ ରଖିଥିବ ରାଜା, ହଇ। ତୁମର ପୁଅକେ ଯେତେବେଲେ ତୁମେ କାଟୁଥିବ, ହଁ, ହଁ। ସେତେବେଲେ ତୁମର ଆଖିରୁ ଲୁହ ନାଇଁ ଆସୁଥିବା। ଲୁହ ନାଇଁ ବାହାରୁଥିବାର କଥା। ଆଉ ସେ ବିଷିକେଶନର ମାଂସକେ ମୁଇଁ ଖାଇକରି, ହଁ, ହଁ। ଆଜି ମୁଇଁ ମୋର ଘରକେ ଯିବି, ତେବେ ଯାଇକରି ତୁମର ସତ୍ୟ ରକ୍ଷା ହେବା। ହଁ, ହଁ। ଅତିଥି ହୋଇଲେ ନିରାଶ, ସକଳ ଧର୍ମ ହେବ ନାଶ। ନାଶ। ଯଦି ମୁଇଁ ଯଦି ନିରାଶ ହେଇକରି ତମର ଘରକେ ପଲେଇ ଯିମି, ହଁ। ତମେ ଯେତେ ଧନ, ଯେତେ ସମ୍ପତ୍ତି, ଯେତେ ପୁଣ୍ୟ ଅର୍ଜିଥିଲେ ବି ସବୁ ବୃଥା ହେଇଯିବା। ବୃଥା ହେଇଯିବା। ରାଜା ସତ୍ୟ କରିଥିଲେ ବୋଲିକି ତାଙ୍କର ପୁଅ ବିଶିକେଶନକେ ମାରିଦେଲେ। ହଁ, ହଁ। ତାକୁ ଦୁଇ ବୁଢ଼ା ବୁଢ଼ୀ ରାନ୍ଧି କରି, ହଁ। ଭଗବାନକୁ ଦେଲେ, ଭଗବାନ ଖାଇଥିଲେ। ହଇ ଗୋ। ତ ଯେତେବେଲେ ବିଶିକେଶନକେ ମାରି କରି ରାନ୍ଧିଛନ୍, ହଁ। ହଁ। ଭଗବାନ କହିଲେ, ଚାରଟା ଥାଲିରେ ବାଣ୍ଟ ବୋଇଲେ। ହଇ ଗୋ। ଚାରଟା ଥାଲି? ଚାରଟା ଥାଲି। କାର କାର ଲାଗି? ମୁଇଁ ଯେନ୍ ବିଶିକେଶନକେ ମାରିଛ, ସେଟା ମୁଇଁ ଜଣେ ଲୋକ ନାଇଁ ଖାଏ। ହଁ। ତୁମେ ରଜା ରାଣୀ ବି ସେ ମାଂସକେ ଖାଇବା। ହଁ, ମା ଗୋ। ଶୁଣିକରି ଚାରି ଦିଗ ଅନ୍ଧାର ହେଇଗଲା ରଜା ରାଣୀଙ୍କର। ହଁ, ହଁ। ନିଜର ପୁଅକେ ମାରଲେ ତ ଚାରି ଦିଗ ଅନ୍ଧାର ଲେଖେ ଲାଗବା କି? ହଇ ଗୋ। ଅସମ୍ଭବ କଥା ଗୋଟେ କହିଲେ। ହେ, ପଡ଼ିଛେ ଚିଠି, ଆନ, ମୁଇଁ ବୁଝେଇ ଦଉଛେ ଇହାଦେ। ଦିଅ ତ ବାବା। ଲାଲଟା ଦିଅ। ଅନ୍ଧାର ରାତି ଅଚିହ୍ନା କନୁଆ। ଅନ୍ଧାର ରାତି ଭଗବାନ ଶ୍ରୀକୃଷ୍ଣ ଚିନ୍ତା କଲେ ଯେ ମୁଇଁ କର୍ଣ୍ଣ ଘରକେ ମୁଇଁ ଗର୍ବ ଚୁନା କରବା ପାଇଁ। ହଁ, ହଁ। ଅନ୍ଧାର ରାତି ଅଚିହ୍ନା କନୁଆ। ହଇ ଗୋ। କନୁଆ ହେଇକରି ବ୍ରାହ୍ମଣ ରୂପ ଧାରଣ କରି କରି କର୍ଣ୍ଣ ଘରକେ ମହାପ୍ରଭୁ ପହଞ୍ଚିଛନ୍। ହଁ, ହଁ। ଅଚିହ୍ନା କନୁଆ ଅଯୁଗେ ମିଲିଲା ଆସି। ଅଯୁଗେ ବେଲେ ରାଜା ରାଣୀ ସେ ସମୟରେ ଭାବି ନିଥି ଯେ ଆଜି ମୁଇଁ ଦାନ କରମି। ହଁ, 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 ହଁ। ଏଡ଼େ ବଡ଼ ଦାନଟେ କରମି ବୋଲିକେ, ସେଟାକେ ଅଯୁଗେ କୁହାଯାଏସି। ହଁ, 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 ହଁ। ଅଯୁଗେ ମିଲିଲା ଆସି, ହଁ। ଅରନ୍ଧା ରାନ୍ଧୁଣୀ, ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ ଅନ୍ଧାରେ ଦେଲେ ପରସି। ପରସି। ରାଜା ରାଣୀ କେଭେ ବି ଭାତ ଶାଗ ନାଇଁ ରାନ୍ଧି, ତାଙ୍କର ଯେତେ ବି ଦାସୀ ସମସ୍ତେ ଥିଲେ, ପରିଦାସୀ ସମସ୍ତେ ରାନ୍ଧି କରି ରାଜ୍ୟ ବାସରେ ସମସ୍ତେ ଖାଉଥିଲେ। ହଁ, ହଁ। କେଭେ ନାଇଁ ରାନ୍ଧବାର୍ ଲୋକ ରଜା ରାଣୀ ମିଶିକରି ଦୁହେଁ ରାନ୍ଧି କରି ଭଗବାନକୁ ଦେଇଛନ୍। ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ ଅନ୍ଧାରେ ଦେଲେ ପରସି। ପୁଅକେ ମାରଲା ପରେ ତ ଚାରି ଦିଗ ଅନ୍ଧାର ଦିଶୁଛି ତାଙ୍କୁ। ଭଗବାନକେ ଯେତେବେଲେ ଦେଇଛନ୍, ଚାରିଟା ଥାଲିରେ କାଢ଼ ବୋଇଲେ, ତୁମେ ବି ସେ ମାଂସ ଖାଇବ, ନାଇଲେ ମୁଇଁ ପଲେଇ ଯାଉଛେଁ। ବ୍ରାହ୍ମଣ ଯଦି ଏହାଦେ ମୁଡ ତ ଭିଜାନୁ ନା, ଆର୍ ଖୁରାବା ଲାଗି ଡରମୁ କେଁ? ଆମର ପୁଅକେ ତ ମାରି ଦେନୁ ନା। ହଁ। ପୁଣି ଏଇ ଭକୁଆ ଲୋକ କହୁଛନ୍ ଯେ ଇଟା ବ୍ରାହ୍ମଣ ନାଇଁ ସେ, ଇଟା ନିଶ୍ଚିନ୍ତ ଭାବରେ କୁଲାଙ୍ଗାର ଲୋକଟେ। ହଇ ଗୋ। ଇଟା ରଜା ରାଣୀ ମନରେ ସେନ୍ତା ଭାବୁଛନ୍। ହଁ। ଆମର ପୁଅକେ ମାରିକରି ତାର ମାଂସକେ ଆମେ ଖାଇମୁ। ଦେଖ। ଏତେ ବଡ଼ ମହାପାପୀ ହେଇଥିବେ ବୋଲିକରି ମନରେ ଚିନ୍ତା କରୁଛନ୍ ରଜା ରାଣୀ। ହଁ। ନନୀ ଲୋ। ଓ! ତ ଠିକ୍ ଅଛେ, ତୁମର ସଙ୍ଗେ ଆମେ ବି ଖାଇମୁ। ଯଦି, ହଁ। ଆମେ ନାଇଁ ଖାଇମୁ ବୋଇଲେ ତ ଆମର ପୁଅକେ ମାରିକରି ବ୍ୟର୍ଥ କନୁ ନା ହେନ୍ତା ବି। ତ ଆମେ ଅଛୁ ତିନି ଜଣ। ହଇ। ତୁମେ ବ୍ରାହ୍ମଣ, ଆମେ ରଜା ରାଣୀ। ରାଜା ରାଣୀ। ଇ ଚତୁର୍ଥରେ ଯେନ୍ 4 ନମ୍ବର ଥାଲିରେ କିଏ ଭାତ ଖାଇବା? ହଁ। ଇ ତମେ ଖଣେ ଗଞ୍ଜେଇ ଗୁଞ୍ଜା ପିଇ ପୁଆ କରି ଛକା। ହଁ, 4 ନମ୍ବର ଥାଲିରେ ତୁମର ପୁଅ ବିଶିକେଶନକେ ଡାକ, ସେ ବି ଖାଇବା। ହଁ। ଇ କଥା ଶୁନଲା ପରେ ରଜା ରାଣୀ ପାଦ ତଲୁ ମାଟି ଖସିଗଲା। ଖସିଗଲା। ମୋର୍ ପୁଅକେ ତ କହେଲା ପରେ ମୁଇଁ ମାରିଛେଁ। ପୁଣି ବିଶିକେଶନକେ ଡାକ ଯେ ସେ ଖାଇବା ବେଲେ ଇଟା ପାଗଲ ଲୋକଟେ ଆମ ଘରକେ ଆଜି ଆସିଛେ। ହଁ, ହଁ। ବୋଇଲେ ଚିନ୍ତା କଲେ। ଯଦି ସତ୍ୟ ଧର୍ମରେ ଯଦି ତୁମେ ଦାନ କରିଛ, ହଁ, ହଁ। କପଟ, ମିଛ, ମାୟା, ଲୋଭ ତମର ଦେହରେ କିଛି ନାଇନ। ନାଇନ। ବୋଇଲେ ତୁମେ ବିଶିକେଶନକେ ଡାକ, ନିହାତି ଭାବରେ ଆସବା। ଆସବା। ଯେତେବେଲେ ମାର ମମତା ପଣତ ଛାଇଁ, ସୁଖ ଦୁଃଖ ଦୁନିଆର ଆସରା ସେଇ, ନିଜର ପୁଅକେ ଦେଖବା ପାଇଁ ତ ରାଣୀ ପଦ୍ମାବତୀ ଆତୁର ହେଇଯାଇଛନ୍, ଆର୍ ଗଲେ ଆର୍ ବାହାରକେ ବିଶିକେଶନ, ବିଶିକେଶନ ବୋଲିକରି ଯେତେବେଲେ ଡାକୁଛନ୍, ଡାକୁଛନ୍ ଗୋ। ବିଶିକେଶନ ଶୂନ୍ୟମୟରୁ ପହଞ୍ଚି ଯାଇଛନ୍ ଘରକେ। ହଇ ଗୋ। ତାପରେ ଭଗବାନ ତାଙ୍କର ରୂପ ଦର୍ଶନ ଦେଲେ। ହଁ। ତୁମେ ଯେନ୍ ଗର୍ବ କରିଥିଲ ଦାନ କରି ବୋଲିକରି, ଆଜି ତୁମର ଗର୍ବ ଚୁନା କରବା ପାଇଁ ମୁଇଁ ଆସିଛେଁ। ଆସିଛେଁ। ଯେତେ ଦାନ କଲେ ମଧ୍ୟ ତୁମେ ଗର୍ବ ନି କରବ ରାଜା। ନାଇଁ କରବ। ଯେ ମୋ ଠାରୁ ଆଉ ଦାନୀ କିଏ ନିନ ବୋଲିକରି ତୁମେ ଭାବୁଥିଲ, ସେଥିପାଇଁ ତୁମର ଗର୍ବ ଚୁନା କରବା ପାଇଁ ମୁଇଁ ତୁମର ଘରକେ ଆସିଥିଲି। ହଁ, ହଁ। ଆଉ ତୁମର ପୁଅ ବିଶିକେଶନର ମାଂସ ଖାଇବା ପାଇଁ ମୁଇଁ ପ୍ରୟାସ କରିଥିଲି। ସେଟା କେବଳ ଲୀଳା ଥିଲା। ହଁ, ହଁ। ଯ, ଆରାମରେ ସୁଖ ସଂସାରରେ ତୁମର ଜୀବନ ଯାପନ କରବା। ପାରାୟଣ ଯିବା ନା ବାବା? ହଁ, ପାରାୟଣ, ପାରାୟଣ ବାବା। ଭଏଁସା, ଇଟା ଭଏଁସା କି ନି? ହଁ। ଭଏଁସା ଆଘେ ପଡ଼ ପୁରାଣ, ଭଏଁସା ହେଲା ଏ ଦୋନୋ। ଦୋନୋ କାନ। ବାବା ନି କହବାର୍, କହବା ଲୋକ କହୁଛେ ପୁତା। ହେଟା ସେ ନାଇଁ କହବାର୍, ମଦ କହୁଛେ ହେଟା, ମଦ। ମଦ ପିଇଲେ କେତେ ପାପ ଲାଗ୍ସି ଯେ ଇମାନେ ନାଇଁ ଜାଣି। ହେଁ? ମଦ ଯେ ପିସି କି ନି, ତାକେ ମହାପାପ ଲାଗିଥିସି। ମହାପାପ। ହଏ ଗୋ ମାଇ, ଭୋଜି ଭାତି ହେଲା ଦିନେ ମଦ ଫୁଟେ ନି ପିଇଲେ କେନ୍ତା ରେ ମୁଟି ମୁଟା? ମହାପାପର କଥା ଇହାଦେ ନାଇଁ କହେନ, ମୁଇଁ ଘରକେ ଯାଉଛେଁ, ବାକି କଥାବାର୍ତ୍ତା ପରେ। ହଁ, ହଁ। ତ ଇଟା ଆମର କର୍ତ୍ତା ମହାଶୟ ଦେଇଥିଲେ, ତାଙ୍କୁ ଆମର କଳା ସାଂସ୍କୃତିକ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଳା। ହଁ, ହଁ। ଏ ମା କରଞ୍ଜ ପତର କନା। ହେ କରଞ୍ଜ ପତର କନା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଏବେ ଆସିବେ ଶ୍ରୀ